ወዕላ ወሰኒ ማስያም ሓይሳም ወሓይሳት መተቅብለትና ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በርእስ አክባር ግን አስተብዴ። ሓክመት አቅሊም ቅብለት በሐር ቀያሕ እት ሙዴርያት ቅሮረ አፍዐበት ወነቅፈ ዝያረት ወዴት። እት ሙዴርየት ሀበሮ እብ ሐድ 8 ሚልዮን ነቅፈ ለትበነ መሽሩዕ ማይ ደሐራ። ኮንፈደሬሽን ሸቃላ ኤሪትርያ ዲብ ክሱስ ሜርሒት አሳስያይ መሓብር ተእሂል ሀባ። ዲብ አክባር ካርጅ፣ ቻይና እት ማያይ ጀዚረት ታይዋን መትላማድ ዐስከርየት ወዴት። አሜሪካ ታድ ለሰመ ለትጠወረ ሕገ ሰዋሪክ እግል እስራኤል እግል ተሀብቱ። ኢራን ወዕራቅ እት መስኩበት ወብዕድ መጃላት ሰዳይተን አደቅባ። አርእስ አክባር ታብዑ ጸናሕኩም። ዲብ ተፋሲል አክባር ግንትዐዴ። ሓክመት አቅሊም ቅብለት በሐር ቀያሕ አሰይዳ አስመረት አብርሃ እት ሙዴርያት ቅሮራ፣ ነቅፈ ወአፍዐበት ዝያረት ወዴት። ተፋሲል እሊ ከበር ምን ሓምድ አቡበከር ንታብዑ። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሃ፣ እት መትከምካም ደገጊት አድመኖት ዓያም ማይ ሸዐብ ወንዋይ ዐማር ሐርስ ክምሰሌሁመ እብ ሸዐብ ወጄሽ ልሰርገል ለሀለ ወራታት ሕፍዘት ማይ ወቱርበት እቱ ለረከዘ በርናምጅ እግል ትርኤ ወምስል ለከስሶም ጀሃት ድግ እግል ቲዴ ምን 4 አስክ 10 ኦክቶበር እት ሙዴርያት ቅሮረ፣ ነቅፈ ወአፍዐበት ዝያረት ወዴት። አሰይደ አስመረት እት ናይ ሙዲርየት ቅሮራ ዝያረተ እት አራግ ለትበነ ከዛን ወእተ ድዋራት እግል ልግበእ ለቀድር ወራታት ሐርስ ረይ፣ ክምሰሌሁመ እት ግራት ወመልዔት እብ ሸዐብ ወአንፋር ቅዋት ድፋዕ ለሸቀ አክረት ርኤት ወምስል ለከስሶም ጀሃት ህድግ ወዴት። እት ሙዲርየት ናቅፋ ህዬ እብ መሽሮዕ አደሃሎ ለሰኔት ወለወስዐት ገበይ ረድምየት ናቅፋ አግራ እም ሀሚሜ፣ ማይ ከርስ ምድር እግል ረዘቆት ወማይ አዳም ወንዋይ እግል አድመኖት እት ጸብራ ልትበነ ለህላ፣ 500,000 ምትር ሙከዐብ ለጸብጥ ከዛን፣ ክምሰሌሁመ እብ ቅዋት ድፋዕ ሰነ ለህለ ታሪክያይ ሰዋትር ናቅፋ ርኤት ወተውዴሕ ተህየበያ። እት ሙዲርየት አፍዐበት ህዬ ብቆት ወሓይዝ እግል ዳፍዖት እብ ክፈል ጄሽ 31 ለሸቀ አክረት ወዐግም ሐቆ ለርኤት፣ ክሱስ ለፈዓል ለገብኦ በራምጅ ፍክር ባደለት። በርሊ አሰይደ አስመረት እት ሙዲርየት ቅሮራ መትነፍዖት ከደማት እጅትማዕየት እግል አከዶት፣ ክምሰሌሁመ ቀወሺ ወደገጊት እት ምግባይ ወጣፍሕ አካናት እግል ልትከምከመ፣ ምስል ሰብ ጋጽ መስኡሊን እዳራት ደዋይሕ ወልጃን ደገጊት አራግ ሐሊበት ወገረግር ህድግ ወዴት። እት መዲነት አፍዐበትመ እት ሄራር ናይለ እብ ሸዐብ ወጄሽ ልሰርገል ለህለ በራምጅ ዐማር እብ ዓመት፣ ሕፍዘት ማይ፣ ቱርበት ወዕጨይ ወመናፍዑ ህዬ እብ ፍንቱይ ክምሰሌሁመ ግረ እለ ፈዓል ለገብእ በራምጅ ወአግቡይ ጽብጠቶም ምስል ወካይል ሸዐብ ወአጅህዘት ሕኩመት ህድግ ወዴት። ነሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ እት አቅሊም ዐንሰባ ሙዴርየት ሀበሮ እብ ሐድ 8 ሚልዮን ነቅፈ ለትበነ መሽሩዕ ማይ ሲቶ ዲብ ዮም 10 ኦክቶበር ደሐራ ወክድመት አንበታ። ለመሽሩዕ 33 ምትር ለቆሪናሀ ዔላ፣ 210,000 ምትር ሙከዐብ ማይ ለትጸብጥ ከዛን፣ 13 ኪሎ ምትር ለልትመደድ ዐነድር፣ 75 ምትር ሙከዐብ ማይ ለትነስእ ባስከት ወእብ ጣቀት ጸሓይ ለትሸቄ አርበዕ መርከዝ ተውዜዕ ሸምል። እታ ወዚር ማይ ወአድዋር አሰይድ ተስፋይ ገብረስላሴ ወሙዲር ዓም ቅስም ርዝቅ ማይ አሰይድ መብራህቱ እያሱ ለሐድረው እተ መናሰበት፣ ለመሽሩዕ እብ ሰበብ ሕዲነ ማይ እት ከርስ ወምን ለዐል ምድር ለዐለ መሻክል ለለአርህ ከምቱ ሸርሐው። ሙዲር ሙዴርየት ሀበሮ አሰይድ ፍትዊ ገብረመስቀል እብ ተረቱ፣ ለመሽሩዕ እግል ዝያድ 17,000 ስካን እዳረት ደዋዬሕ ሀበሮ ጸሊም ወሀበሮ ጸዕደ ለከድም ከምቱ እት ሸርሕ፣ እዳረት አቅሊም ምስል ኩሎም ጀሃት ወናይ ሽቁል ሰብ ሽርከት ለወደዉ ዶር ሐመዳ። መሽሩዕ ማይ እግል ልሰርገል ሕፍዝ ከርስ ከምሰል ገብአ ወፍገሪት ሰኔት ከም ትረከበት ምኑ ለሐበረ መስኡል ፈረዕ ማይ አቅሊም ዐንሰባ አሰይድ ዘርአ ወልደትንሳኤ ህዬ፣ ሸዐብ እግል እሊ መርሀዮ ካልቅ እሉ ለሀለ መሽሩዕ ማይ ሲቶ እብ ዋጅብ እግል ልትነፈዕ እቡ ወልራዕዩ ትፋና። ሓክም አቅሊም ዐንሰባ ሰፊር ዐብደለ ሙሳ እት ደንጎባ፣ ውዛረት ሐርስ እተ ከምሰልሁመ ውዛረት አርድ ወማይ ወአድዋር ምን ሕፍዝ አስክ ፈዓልየት ለአርአዉ ዶር እት ለሐምድ መትነፍዐት ናይለ መሽሩዕ እብ መትደጋግ እግል ልታብዑ አትፋቀዳ። ኮንፌዴሬሽን ሸቃለ ኤረትርያ በዐል ዐመል እብ ለትጻበጥ አርእስ እቱ ለረከዘ ተእሂል ሜርሐት አሳስያይ መሓብር ምን ዮም 7 አስክ ዮም 12 ኦክቶበር እት አስመረ ሀባ። እትሊ እት ታሪክ ሐረከት ሸቃለ ዐለም ወኤረትርያ ደስቱር ኮንፌዴራልየት ኮንፌዴሬሽን ወአሳስያይ መሓብር ምህም ማደት አዋጅ ቃኑን ዐመል ኤረትርያ ዕልብ 118 ፋስል 2001 እተ ክምሰልሁመ እዳረት ወሜርሒት እንዴ ረከዘ ለተህየበ ተእሂል ምን 31 መአሰሰት ለትፋገረው 37 ሜርሐት አሳስያይ መሓብር አቅሊም ምግብ ሻረከው እቱ። ሙሽተሪከት እተ ሀበው ረአይ ለተእሂል ዋጅባት ሕቁቅ ሸቃላ እግል ለአክድ ፈርያቶም እግል ልዕቤ ከምሰል ሰደዮም ሐበረው። እት ካቲማ ለመናሰበት ከሊመት ለአስምዐ ናይብ አሚን ዓም ኮንፌዴሬሽን ሸቃለ ኤረትርያ አሰይድ ክብረአብ ኪዳኔ፣ ለኮንፌዴሬሽን እት ባልሖት ነዓር ወጠወሮት ዕላቀት ለቡ ተጃረት ሐቆላ ሓከ ለተእሂል ለነስአው ሜርሐት ምስል ፌዴሬሽናት ለቦም ተ ዕላቀት እቱ እግል ልትሓፈዞ ትወሳ። እሊ ተእሂል እት አቅሊም ምግብ ወብዕድ እግል ልተላሌ ክምሰልቱ ተአመረ። ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት እት አቅሊም ምግብ አሰይደ አመቴ ንጉሴ፣ ምስል ወካይል ሸዐብ ሙዴርያት ጸሮና ማይ ዐይኒ እተ ወዴቱ ህድግ መሻረከት መዕያ እግል ወቀሎት ፈዓሊ እግል ልግበእ በርናምጃት እቱ ሀድገት። እታ ለትፈናተ ድዋራት ልሰርገል ለሀላ በርናምጃት ዐማር፣ እምበል መሻረከት ሸዐብ ፍገሪት እግል ትትረከብ ምኑ ሰበት ኢትቀድር፣ ሸዐብ መትነዛሙ እንዴ አተረደ መባደረቱ እግል ልንሰእ እተ ክምሰልሁመ፣ እት መትነፈዐት ለትበነ ከደማት እጅትማዕየት እግል ልትአከድ አትፋቀደት። አሰይደ አመቴ እንዴ አትሌት፣ መቅደረት ሸባባት እት አካደምየት ወምህነት እግል ወቀሎት ለገብእ ጅሁድ ታክያት በርናምጅ ዐማር ከምቱ እት ሸርሕ፣ ሸባባት እብ ዓመት እት ድዋራት ረዪም ለልትረከቦ ህይ እብ ፍንቱይ እግል እሊ ዋጅብ እንዴ ፈህመዉ እግል ልትነፍዖ እቡ ትላኬት። እት ደንጎበ ህዬ ሸዐብ እበ እቡ ተዓደት ሰዳይት ወሰዋልፍ እት ወራታት ሐርስ ወእጅትማዕማ እግል ግዱዓም ምዋጥኒን እግል ልስቴ ወሐረስቶት ህዬ ፍገሪት እተ ዮም ዋጅብ እግል ለአክቦ አትፋቀደት። ኸበር እስትሽሃድ። ገዲም ሙናድል ሜጀር ቅዱስ ዑቅበሚካኤል ገብረመድህን እት ዮም 11 ኦክቶበር እት 83 ዕምሩ እብ ሕማም አስተሽሀዳ። እት ወሬሕ ፈብራይር ሰነት 1975 እት ቅዋት ሸዕብየ ተሕሪር ኤርትርያ ለትሓበረ ሙናድል ሜጀር ቅዱስ ዑቅበሚካኤል እት መደት ንዳል ተሕሪር እት ቅታል ዴሽ ወሐርስ ሰውረት ሐቆ ሕርየት ህዬ እት ከደማት ሐብስ ወአትሓደሮት እብ ለትፈናተ መስኡልየት እግል ወጠኑ ወሸዐቡ እብ መሰባል ለከድመ ምሔርባይ ቱ። ሸሂድ ሙናድል ሜጀር ቅዱስ ዑቅበሚካኤል ገብረመድህን በዐል ፈራዕ ወአብ ስስ ውላድ ቱ። ዓደት ቀብሩ ህዬ ዮም 13 ኦክቶበር እት መቅበረት ምሔርበት አስመረ ተመት። ቅያደት ዴሽ ሸዕቢ ኤርትርያ ክፈል ዴሽ 24 እብ እስትሽሃድ ገዲም ሙናድል ሜጀር ቅዱስ ዑቅበሚካኤል ገብረመድህን ለሰመዐየ ሐዘን እት ሸሬሕ፣ እት እግል ዓይለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። እሉ ትታብዑ ጸናሕኩም አክባር ቀበት ዐድ ቱ፣ ሐቆ ለመትዐዴት አክባር ካርጅ። ነርሕቡ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ጀምሁርየት ቻይና እት ዮም 14 ኦክቶበር እት ማያይ ጀዚረት ታይዋን ዋስዕ መትላማድ ዐስከርየት ወዴት። እሊ መትላማድ ሐዲስ ጀዚረት ታይዋን ምን ቻይና እግል ትትፈንቴ ትወድዩ ለህሌት ወራታት ከም ተአደቅቡ ሐቆለ ሸርሐት እቱ ገብእ ለህለ ወክድ ቱ። ምን ሐርስ እሊ ሀደፍ ናይለ ምስዳር እግል ጀዚረት ድቁብ ተሕዚራት ዐስከርየት እግል ሓለፎት ከምቱ ሰብ መዝ ድፋዕ ቻይና ሐበረው። አሜሪካ እግል ጀዚረት ታይዋን ትወድዩ ለህሌት ሰዳይት ዐስከርየት ቻይና እግለ ጀዚረት ዲባ እግል ተሓብራ ለትነስአ ምስዳር ከም ኢትከርዐት ሸርሕ ቅወታ እንዴ ትነፍዐት እግል ቲደዩ ከምሰል ቀድርመ ተሐዝር ጸንሐት ተ። ጀምሁርየት ቻይና እግል ጀዚረት ተሕዚራት ተሓልፍ ወመትላማድ ዐስከርየት እብ ትሉሉይ ከምሰል ወዴት ተቃሪር ለአፍህሞ። አሜሪካ ታድ ለሰመ ለጠወረ ሕገ ሰዋሪክ እስክ እስራኤል ከምሰል ትነድእ ሐበረት። ለዘመናይ አስለሐት ምን ኢራን እግላ ትምጸእ ለትቀድር ህጁማት እግል ጋብሆት ከምቱ ውዛረት ድፋዕ አሜሪካ ፔንታጎን እት እምርት ህሌት። መጥመጦርለ አስለሐት ዐደድ አምኣት ውሱክ ዐሳክር እስክ እስራኤል እግል ትንዳእ ከምቱ ለመክተብ እብ ተውሳክ ሐበራ። አሜሪካ እግል እስራኤል እባ ሰዴት አስለሐት እት መንጠቀት ምፍጋር ጸሓይ እግል ተአክድ ወድዩ ለጸንሐት ፊራሮ ዐስከርየት እብ ፍንቱይ ምነ ሐልፈት ሰነት እብ ነውዕየቱ ወቅያሱ ከምሰል ዜዛ ሐበረው። እዳረት ርኢስ ጆ ባይደን እሰነት ደንጎባ 2023 ሌጠ ዲብ እስራኤል ዝያድ 20 ቢልዮን ዶላር ለዐውሉ ሰዳይት ዐስከርየት ከምሰል ወዴት ለልዘከር ቱ። ናይ ደንጎበ ኸበር። ኢራን ወዕራቅ እት መስኩበት ወብዕድ መጃላት ስያደተን እግል ልሳደያ አተፈቀያ። ለእትፋቅ ለትበጽሐ ወዚር ካርጅየት ኢራን ዐባስ ዕራቂዝ እት ዮም 13 ኦክቶበር ምስል ውቁላም ሰብ መዝ ዕራቅ እት መዲነት በቅዳድ እተ ወደዩ ህድግ ቱ። ክልኢተን ለድወል መስኩበት እግል አድመኖት ድድ እርሃብ እግል ልትዓወና ከምሰልቱ አትአመረያ። እምበል እሊ፣ እት መጃላት ትጃረት፣ ሐርስ፣ ተዕሊም ወእትሳላት ወብዕድ እግል ልሳደያ ፍሁማት ህለያ። ክልኢተን ግዋር ለድወል መትአታይ ካርጅ እግል ልክርዓ ወለዓርዳ እብ ሕበር እግል ልክደማ ከምሰልቱ ሐበረያ። እሊ ክእነ ዲብ ህለ፣ ዲብ ኢራን ዕራቅ እት መስኩበት መንጠቀት ምግባይ ምፍጋር ጸሓይ አግደ ህዬ እት መንጠቀት ቀድየት ቀዛ ወልብናን ህድግ ከምሰል ወደያ ለልሸራሕ ቱ። ክልኢተን ለድወል ምነ ሐልፈ ወርሕ ሰብተምበርመ ሕድ ለሸቢህ ቅደይ እቱ ሃድጋት ከምሰል ዐለያ ለልዘከር። አክባር እንዴ ነአተምም፣ ርእስ አክባር እብ ድግማን። ሓክመት እቅሊም ቅብለት በሐር ቀያሕ እት ምዴርያት ቅሮራ፣ ነቅፈ ወአፍዐበት ዝያረት ወዴት። እት ሙዴርየት ሀበሮ እብ ሐድ 8 ሚልዮን ነቅፈ ለትበነ መሽሩዕ ማይ ደሐራ። ኮንፌደሬሽን ሸቃለ ኤረትርያ እብ ክሱስ ሜርሐት አሳስያይ መሓብር ተእሂል ተህየባ። ምን አክባር ካርጅ፣ ቻይና እት መዳያ ጀዚረት ታይዋን መትላማት ዐስከርየት ወዴት። አሜሪካ ታድ ለሰመ ለትጠወረ ሕገ ሰዋሪክ እግል እስራኤል እግል ተሀብቱ። ኢራን ወዕራቅ እት መስኩበት ወብዕድ መጃላት ስያደተን ለአደቅባ። ሓይሳም ወሓይሳት መተቅብለትና፣ እግል ዮም ለትዳለ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።